ܐܬܘܬ̈ܐ ܕܨܨ̈ܐ: A، B، C، D، E، F، G، H، I، J، K، L، M، N، O، P، Q، R، S، T، U، V، W، X، Y، Z. ܐܬܘܬ̈ܐ ܕܨܨ̈ܐ ܕܟܐ ܡܦܠܚܝ ܗܘܘ ܠܗܘܢ ܐܫܘܪ̈ܝܐ ܡܫܡܗ̈ܐ، ܫܩܝܠܝ ܠܝ ܡܢ ܚܕ ܫܘܦܐ ܕܚܕ ܡܝܩܪܐ ܒܢܝ ܐܘܡܬܢ ܐܬܘܪܝܐ ܘܥܒܝܕܝ ܠܝ ܒܐܗܐ ܦܨܠܐ. ܒܕܘܙܘܬܐ ܐܢܐ ܠܐ ܝܕܥܢ ܩܪܢ ܠܗܘܢ، ܐܝܢܐ ܒܠܟܐ ܕܗܘܝܐ ܩܐ ܝܘܬܪܢܐ ܕܐܚܪ̈ܢܐ ܒܢܝ̈ ܐܘܡܬܢ، ܚܕܟܡܐ ܝܕܥܝ ܩܪܝ ܠܗܘܢ ܫܩܠܝ ܝܘܬܪܢܐ ܡܢܝܗܝ، ܐܝܢܐ ܬܪܝ ܐܬܘܬ̈ܐ ܠܐ ܝܠܗܝ ܟܬܝܒܐ ܠܗܝ. ܐܡܝܢ. ܘܒܣܝܡܐ ܪܒܐ ܩܐ ܟܠ ܚܕ ܡܚܒܢܐ ܠܫܢܐ ܕܝܡܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.